ສຳບາຍດີພໍ່ແມ່ພີ່ນ້ອງ ສຳບາຍດີເອັຟຊີທຸກຄົນທຸກທ່ານ. ມື້ນີ້ດຳນາມື້ແລກເນາະ ປ້າຕວນ ແລ້ວກະນ້ອງສາວ ແລ້ວກະຫຼານ ຫຼານເຂີຍ ນ້ອງເຂີຍ ກະທິນ ປຸກກີ້ນ້ອຍ ສອງ ສີ່ ຫົກ ແປດ ເກົ້າ 10 ຄົນ ຜູ້ທີ 10 ຄົນເດ້ ເຮົາກະໄດ້. ໂທຫາປ້າຕວນບໍ່ທັນໄດ້ດຳ ລົງມືມື້ທຳອິດພີ່ນ້ອງເອີຍ. ຟ້າຄຶ້ມໆ ບັນຍາກາດເປັນໃຈ ຫາກຢາກພົງແດ່ ເພາະວ່າຝົນມັນບໍ່ໄດ້ຕົກແຕ່ເຫິງເດ້ ມາຕົກແລ້ວມັນແຫ້ງໄປ ນ້ຳແຫ້ງໝົດ ອັນຟ້າວນຳນ້ຳ ຈັ່ງວ່າທັງຫຼົກທັງດຳ ຫຼົກກ້າໄດ້ 100 ປາຍໜຶ່ງດອກ ແລ້ວມາດຳລົງມາແຕ່ເທິງ ເພາະວ່າເຮົາຢາກໄລ່ໂນນ ຢາກໃຫ້ມັນແລ້ວທີດຽວເດ້. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ຊິໄດ້ເຈັດຮ່ອງມື້ນີ້ ເຈັດງານເນາະ. ໄດ້ລົດເຖົ້າແມ່ມາ ນ້ອງເຂີຍເອົາລົດເຖົ້າແມ່ມາແຕ່ບ້ານ ເພາະວ່າລົດເຮົາມັນສາຍກຳລ້ຽວຂາດມື້ເຊົ້າ ລົງມາໄຖແລ້ວກັບຂຶ້ນໄປເອົາ ໄປຊື້ຢູ່ຮ້ານເຂົາເຈົ້າ ຮ້ານໃຫຍ່ ມາປ່ຽນແລ້ວ ແລ້ວເຮົາໄຖເທິງໆ ບໍ່ໄດ້ ຫ້າ ຫົກ ເຈັດໄຮ່ນີ້ແຫຼະ ງານນ້ອຍ. ຄັນບໍ່ໄດ້ ຝົນບໍ່ຕົກກໍມື້ອື່ນຊິດຳທັງພຸ້ນ ໂນນຕະພຸ້ນ ໄລ່ໂນນແລ້ວເບິດເລີຍນະ ຍັງແຕ່ເຫຼືອແຕ່ທ້ອງນ້ຳບັດນີ້. ຄັນຝົນຕົກກໍຊິໄລ່ຂຶ້ນເລີຍ ມັນແລ້ວເລີຍ. ຂ້ອຍກໍຟ້າວນຳຝົນ ຟ້າວນຳນ້ຳ ຝົນຕົກບໍ່ຊ້ຳປີນີ້ນະ. ນາພໍ່ເຖົ້ານີ້ກໍບໍ່ທັນໄດ້ດຳນີ້ ນາແມ່ໃຫຍ່ທອງ ແລ້ວຍັງຖ້າກ້າ ກ້າຍັງບໍ່ໃຫຍ່ວ່າຊັ້ນ. ບໍ່ໄດ້ເຮັດນາກໍຍັງໄດ້ດຳນາເນາະ ປຸກກີ້ນີ້. ນ້ອງເຮົາຫວ່ານເນາະ ເຮັດນາທົ່ງດຽວ. ແມ່ດີແທັກລົງຫຼົກກ້າເຊົ້ານີ້ ແລ້ວກໍເຮັດກິນຢູ່ຖຽງ ໜຶ້ງເຂົ້າເຮັດກິນ ມາສູ່ທີມງານຊຸມເຮົາ. ໄຄດອກມັນບໍ່ແດດ ບັນຍາກາດຄຶ້ມ. ຄັນບໍ່ຕົກມື້ແລງແລ້ວຖືວ່າໝົດແລ້ວໄດ໋ນ້ຳມື້ອື່ນ. ຂໍເວລາ 3 ມື້ເດີປຸກກີ້. ຜູ້ກະທິນເຮັດໄປແລ້ວບາດນີ້ ນັ່ງແລ້ວບາດນີ້. ລອຍ ເຮັດແນວໃດແນວນັ້ນ. ເຮັດດີໆ ເຮັດດີໆ. ເບິ່ງແດ່ປຸກກີ້ນ້ອຍນະ. ບໍ່ແມ່ນໃຊ້ແຮງງານເດັກເດີພີ່ນ້ອງເອີຍ. ບ້ານເຮົານະເດັກນ້ອຍກໍດຳເປັນນານະ. ເພາະວ່າພໍ່ແມ່ພາເຮັດໄຮ່ເຮັດນາເນາະ. ນາແຖວດຽວພຸ້ນແຫຼະ ຂຶ້ນຈົນຮອດພຸ້ນ ໜ້າທາງພຸ້ນແຫຼະ. ໂອ້ ບັດຮອບສຸດທ້າຍເຈົ້າຈະປັບເຂົ້າໆ ຮອບສຸດທ້າຍນະ. ໃສ່ນ້ອງເຂີຍມາໄຖຊ່ອຍ ເພິ່ນເອົາຜົວໃໝ່ເດ້ ຜູ້ເກົ່ານະແຍກທາງກັນ. ນ້ອງສາວ ໄປກັນບໍ່ໄດ້ກໍແຍກກັນ. ເອົາໃໝ່ຂໍແລ້ວເນາະ ຂໍແຕ່ບໍ່ທັນແຕ່ງ ຂໍສົ່ງ. ມັນມາອີກແລ້ວ ຝົນມາອີກແລ້ວນີ້ ຍິບໆໆ. ຈັກແມ່ດີແທັກເຮັດຫຍັງ ເຮັດກິນຫຍັງມາສູ່ທີມງານເຮົາ. ຄຶ້ມຂະໜາດພີ່ນ້ອງ. ດຳນາມື້ແລກ ທັງຫຼົກທັງດຳເນາະ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ເຈັດງານເດີພີ່ນ້ອງ. ຖືວ່າເກັ່ງເຕີບ ເຈັດງານ ທັງຫຼົກທັງດຳ. ທີມງານກະ ສອງ ສີ່ ຫົກ ແປດ ເກົ້າ ເກົ້າຄົນ ຫຼານສາວ ຫຼານເຂີຍ ແລ້ວກະນ້ອງເຂີຍ ແລ້ວກະນ້ອງສາວ ປ້າຕວນ ກະທິນ ແມ່ດີແທັກ. ເຮົາກະຊິບໍ່ໄດ້ດຳຖີ່ປານໃດເດີພີ່ນ້ອງ ປະມານນີ້ລະ ບໍ່ຖີ່ບໍ່ຫ່າງ. ຝົນກະຕົກ ຍິໆຢູ່ປານນີ້ກະໄດ້ ຕົກຍິໆຢູ່ພີ່ນ້ອງ ຝົນນະ ແຕ່ເຊົ້າພຸ້ນແຫຼະ ແຕ່ບໍ່ພໍແຮງເນາະ. ງານນ້ອຍໆ ນ້ອຍໆ ພໍດີດຳມ່ວນ. ຈິງລູກສາວກະໃຫຍ່ແລ້ວ ດຳນາຊ່ອຍແມ່ ຊ່ອຍແມ່ຊ່ອຍພໍ່. ຫຼັງສູ່ຟ້າ ໜ້າສູ່ດິນ. ເອົ້າ ງູ ງູ ງູຫຍັງອັນນີ້? ງູຕາແຫ. ຍັງ ຍັງ ຍັງຢູ່ຫົກເຈັດມັດ. ເຂົ້ານາງາມແລ້ວປີນີ້ ລູກສາວບໍ່ດຳ. ສອງ ສີ່ ຫົກ ເຈັດ ແປດ ເກົ້າ ທີມງານເຮົາເກົ້າຄົນ ເກັ່ງເຕີບ. ເຫັນບໍ່ພີ່ນ້ອງ ຝົນນະປ່ອຍໆລົງມາ ສານ້ຳເດີພີ່ນ້ອງເອີຍ ໄດ້ສາ ສານ້ຳໃສ່ ຂະໜາດຝົນຕົກຢູ່ຕະຫຼອດ ຕົກຢູ່ເບິດມື້. ບັນຍາກາດດຳນາມ່ວນແລ້ວ ຝົນຕົກລິນ ເຂົ້າກະຊິງາມໄວ. ດຳນາໃສ່ຝົນ ແດດບໍ່ຮັດ. ກ້າຄັກບໍ່? ເຂົ້າກະລົງມາກິນຢູ່ໄຮ່ນາເລີຍພີ່ນ້ອງເອີຍ. ເຮົາກະປັ້ນກິນເຂົ້າແລ້ວ ແລ້ວກະລົງຕໍ່ເລີຍ ບໍ່ໄດ້ພັກຜ່ອນເລີຍເດີ. ພ້າວນຳນ້ຳ. ບໍ່ຕ້ອງດູດດອກ ມັນມາແລ້ວ. ສູ້ໆ ທີມງານເຮົາ ມື້ແລກ ມື້ທຳອິດ ສາມສີ່ມື້ຄືຊິແລ້ວພີ່ນ້ອງເອີຍ ນາບໍ່ຫຼາຍ. ຜູ້ບ່າວໄວ ບ່າວໄວໄປແລ້ວພຸ້ນ ຍູ້ລໍ້ ຍູ້ຈັກໄປແລ້ວພຸ້ນ ໃສ່ລໍ້ເຂັນເມືອຈູບນ້ຳ. ໃຜກະພ້າວແລ້ວ ຝົນບໍ່ດີ ຝົນຕົກມາກະພ້າວເຮັດ ພ້າວແລ້ວ ພ້າວແລ່ນນຳນ້ຳ. ເຂົ້າມາເບິ່ງມາຊົມກໍຝາກກົດໄລກົດແຊກົດຕິດຕາມເດີພີ່ນ້ອງ ເພື່ອເປັນກຳລັງໃຈເນາະ ເອົາທີມງານຊຸມເຮົາ ສູ້ວຽກສູ້ງານ ເຮັດຄລິບຕໍ່ໄປ. ຍັງຈູມນ້ຳຕົກກະ. ລູກກ້າບໍ່ມີນ້ຳ ເອົາຈັກມາຈູບ. ເກັບພາບໄວ້ພຽງສ່ຳນີ້ພີ່ນ້ອງ ພໍ້ກັນຄລິບໜ້າ ສະບາຍດີ. ທ້ອງຟ້າກໍ ໂອ້ຍ ຕົກຢູ່ເບິດມື້ ຫາກບໍ່ມີນ້ຳ. ໂອ້ຍ ລຸງກົມກໍຈູບໃສ່ກ້າພຸ້ນ.